हेलो गाइस एठी देखुଛନ୍ତି ଆପଣ ମାନେ ଏଇ ନଦୀରେ ଏଠି आदिवासी ଲୋକମାନେ ମାଛ ଧରୁଛନ୍ତି ଆଉ ଆଜି ମୁଁ ଏଠି ଜଣେ କହିଲେ କି ବହୁତ ଗୋଟେ ବିଚିତ୍ର ମାଛ ଏଠି ଧରା ପଡୁଛି ଚାଲନ୍ତୁ ଦେଖିବା ସେଇ ଭାଇ ସେ ମାଛ ଟିକେ ଧରିଛନ୍ତି ଏଟା କି ମାଛ ଆମେ ଦେଖିବା କି ମାଛଟା ଚାଲ ମୁଁ ବର୍ତ୍ତମାନ ଆପଣଙ୍କୁ ଦେଖଉଛି ଏଟା କି ମାଛ ସେ ଧରିଛି ବାଣିଟା ଆରେ ବାप रे ये की माछ ये तो ମୁଁ ଆଜି ଫାର୍ଷ୍ଟ ଟାଇମ୍ ପାଇଁ ଏମିତି ମାଛ ଦେଖୁଛି ନଦୀରେ ଭାଇ ये की ମାଛ भाई बोधे व्यस्त अछंती अरे ये तो देखा देखी भाई तेल टिके अरे इटा तो बारी भाया लगुच साप मछटा बोधे जहाँ भी ये बहुत भयंकर माछ आमती माछ आज प्रथम थर पर देखुची देखुं आपण मैंने ये केमती माछ धरुंच मत देखिए बहुत खुशी लगुच माछ धरवा देखिए बहुत खुशी लगे और चलते से माछ धरते आम जा